ଯେ ହାତେ କେନ୍ଦୁ ବାଡ଼ି ଧରିଥିବେ। ହଁ, ହଁ। ସେ କେନ୍ଦୁ ବାଡ଼ିର କଥାଟେ ଆମେ ପଚରାମା ନାଇଁ କେଁ? ହଁ, ହଁ। ଆର୍ ହାତର କେନ୍ଦୁ ପାହାର, ଆର୍ କେତେ ଲମ୍ବ କେତେ ଓସାର ଗୋ, କେତେ ଲମ୍ବ କେତେ ଅଙ୍ଗୁଲ। ଆର୍ ହାତର କେନ୍ଦୁ ପାହାର, ଆର୍ କେତେ ଲମ୍ବ କେତେ ଓସାର ଗୋ, କେତେ ଲମ୍ବ କେତେ ଅଙ୍ଗୁଲ। ଆର୍ ଯଦି ତମେ ନି ନିର୍ଦ୍ଦାଦା କହିଦେବ ମୋର ଉତ୍ତର, ଆର୍ ଯଦି ତମେ ନି ନିର୍ଦ୍ଦାଦା କହିଦେବ ମୋର ଆନ୍ସର, ନନି ମୋର ଯାଇ ପଚାର, ବନି ମୋର ଯାଇ ପଚାର। ଏ ନନି, ଇଟା ଗଲା ଯେ କେନ୍ଦୁ ବାଡ଼ିର କଥା। ଆର୍ ଗୁଟେ କଥା କାଣା ଅଛେ ଜାନିଛ? ସେ ମୁଡ଼େ ଯେନ୍ ପଗଡ଼ି ବାନ୍ଧି ହେଇଛନ୍, ସେଟା କେନ ଲେଖନୀ ଗୁଟେ କି କିଏ ଦେଇଥିଲା, ସେଟା ଗୁଟେ ବୁଝେଇ କରି କହେବେ। ସେ ସିନ୍ଦୁର କଜଲ ଯେନ୍ ମାଖିଛନ୍, ସେଟା କେନୁ ପାଇଥିଲେ? ବେକେ ଯେନ୍ ଫୁଲମାଲା ଉଲେ ହେଇଛନ୍, ସେଟା କିଏ ଦେଇଥିଲା? ଆର୍ ଗୁଟେ କଥା କାଣା ଲୁକେଇଛନ୍ ଜାନିଛ ମାମୁଁ, ଆମର ନିନିର ଦାଦା? ଆଗୋ ମାମୁଁ, କହିଦେଲେ ଏତ୍କି ଭିତରେ ଲାଜା ହେବେ କେଁ ବୋଲୁଛେ। କହ, କହ, କହ। କହ। ଆର୍ କିମ୍ପା ହେଲ ନପୁଂସକ, ଏ ନିନିର ଦାଦା ହେଲେ କହିଦେବ ତ ଗୋ, ବନିର ଦାଦା ହେଲେ କହିଦେବ ତ। କେନ୍ତା ରେ ବାବୁ, ବେମାର ଲୁକଉଛୁ, ଭଲ୍ ହଉଛେ ହେଟା। ବେମାରକେ ଲୁକେଇ ଆର୍ କିମ୍ପା ହେଲ ନପୁଂସକ, ନିନିର ଦାଦା ହେଲେ କହିଦେବ ତ ଗୋ, ବନିର ଦାଦା ହେଲେ କହିଦେବ ତ। ଆର୍ ଯଦି ତମେ ନିନିର ଦାଦା କହିଦେବ ମୋର ଉତ୍ତର, ଆର୍ ଯଦି ତମେ ନିନିର ଦାଦା କହିଦେବ ମୋର ଆନ୍ସର, ନନି ମୋର ଯାଇ ପଚାର, ବନି ମୋର ଯାଇ ପଚାର। ଇ କଥା ଯଦି ବି ଗୁଟା ଗୁଟା ମତେ ବୁଝେଇଦେବ, ମୁଇଁ ବିଶ୍ୱାସ କରମି ଯେ ଆମର ନିନିର ଦାଦା ଘରକେ ଆସିଛନ୍ ବୋଲି ନା ଗୋ ମାମୁଁ। ହଏ, ହଏ ଆଜ୍ଞା, ଗୁଟେ ଗୁଟେ ପାଟିରେ ଚନ୍ଦ୍ରସେନା ନି ବାହାର କରବା ଯେ କାଣା ଅଧିକା କାଣା ହଉଛେ ବୁଆ? ଆଁ? ପଇସା ହେବା ବୋଲୁଛନ୍ ରେ ପୁଅ, ତୁଇ ନାଇଁ ଜାନବା। କିଏ, ମ୍ୟାନେଜର ମାନେ? ମ୍ୟାନେଜର ମାନେ ପଇସା କାଁ ଖର୍ଚ୍ଚା କରମୁ ବୋଲୁଛନ୍। ଓହୋ, ସେ ଚନ୍ଦ୍ରସେନା ଟି 1500 ପକେଟରେ ରହବା। ହଁ। ଯେ ହେଟା ଭୁଲ କି ଖରାପ? ହଁ? ହଁ। ସମସ୍ତ କଳାକାର ଭାଇମାନକୁ, ହଁ, କିମ୍ବା ସବୁ ଟଣ ପାର୍ଟିମାନକୁ ବି, ହଁ, ଅନୁରୋଧ କରାଯାଉଛେ, ହଁ, ମାନେ ଗୁଟେ କଳାକେ ବଚେଇ କରି ରଖବାର କଥା। ହଁ, ହଁ। ତାହାକେ ବାହାର କରାଯାଉ। କାଁ ବୁଝଛ? ହଁ। ହଁ। ଲୋକ ମହୋତ୍ସବ କାଁ ହେଲା କରସନ୍ ଜାନିଛ? ହଁ, ହଁ। ପୁରୁଣା ଜିନିଷ ବାହାର କରବାର ଲାଗି, ହଁ, ମାନେ ଡିଷ୍ଟ୍ରିକ୍ଟ ଲେଭେଲ, କାହିଁ ଆମର ଭୁବନେଶ୍ୱର, ବଲାଙ୍ଗୀର ସବୁ ଜିଲ୍ଲାରେ ହଉଛେ। ହଁ। ହଉଛେ କି ନାଇଁ? ହଉଛେ ବୁଆ। ପୁରୁଣା ଜିନିଷ ବାହାର କରବାର ଲାଗି ସେଟା ଲୋକ ମହୋତ୍ସବ କରାଯାଏସନ୍ ବାବୁ। ହଁ। ମାନେ କଳାକାର ଜାନବାର ଲାଗି। ହଁ, ହଁ। ଆର୍ ତୁମେ ଜଣେ କେନେ ବାହାର କରବା, ହେଟା ଭଲ୍ ହଉଛେ କି ଭଲ୍ ହଉଛେ? ନାଇଁ, ନାଇଁ, ହେଟା ଖରାପ ହେ। ଖରାପ କି ନାଇଁ ସେ? ହଁ। ସେଥିର୍ ଲାଗି? ହଁ। ମୁଇଁ ନାଇଁ ବାହାରିଥିଲା ପଛେ ଭଲ୍ ହେଇଥିଲା, ଏମାନେ ନାଇଁ ପଚରେଇଥିଲେ ନ। କେନ୍ତା? ଓ ବୁଆ, ବେଲେ ତାର ମାନେ ତୁମେ ଡରେ ନି ବାହାର। ହେନ୍ତା ନାଇଁ, ବାବି ଦଉଆ ମାନେ ବାହାର ନାଇଁ କରନ୍ ଯେ ସେମାନେ। ମାମୁଁ। ଇ ପ୍ରଶ୍ନ ଉତ୍ତର ଜାନଲେ ତ ପଚରାବେ। ବାହାରବେ ବୋଲ। ହଁ, ବାହାରବେ। ଆଗୋ ମାମୁଁ। ନାଇଁ, ନାଇଁ, ହେନ୍ତା ନାଇଁ ସେ। ମାନେ ଯାହା ବି ହଉ, ଗୁଟେ କଳା ଜିନିଷଟାକେ ଲୁପ୍ତ ନାଇଁ କରାଯାଉ, ତାହାକେ ବାହାର କରାଯାଉ, ଏଟା କାଁ ବୁଝଛ? ହଁ। ଆରେ ତୋତେ କରିଦେବି ଧୁରୁକୁଟା। କାହାକେ ଧୁରୁକୁଟା କରବ ଗୋ? କରିଦେବି ଧୁରୁକୁଟା ମୋର କୁହା ଗୋ, ପାତଲ ଘଣ୍ଟାରେ କୁହା ମୋର ପାତଲ ଘଣ୍ଟା। ଆରେ ପାତଲ ଘଣ୍ଟା ଲଦ ଲଦ କଲା, ଫାଟି ଟୁଟି ଗଲା, କୁହି ସଡ଼ି ଗଲା। ହେ, ହେ। ତୋତେ ହୋଟେଲ ବାଲା ନେଇ ବନାବେ ଖଟାରେ କୁହା ମୋର ଗୋ ପାତଲ ଘଣ୍ଟା। ଇ ଜାଗା ହଉଛେ। ହଁ। ଏ ବା, ଯେହେତୁ ମା ମାନେ ଅଛନ୍ ବାପା, ହଁ। ଯଦି ଲୋକମାନେ ଥିଲେ ଭାଇ ତୁମେ ସମ୍ବଲପୁରୀ ଗାଇ ଗାଇ କରି ଇଆଡୁ ସିଆଡୁ କରି ଭୁଲେଇ ଦେଲେ ହେବା? ହଁ। ହେଇପାରିବ ନାଇଁ। ନାଇଁ। ଆରେ ଭାଗବତରେ ପଦେ ଆସଲା କାଁ ବୋଲି? କାଁ ବୋଲି? ଆସଲା? ସକଳ କର୍ମ କରୁଥିବ। ହେ, ହେ। କାଲି ପରେ ପାରାୟଣ ହେବା। ହଁ। ହଁ। ଟିକେ ଶୁଣମା ରେ ବାବୁ। ହଁ। ଆହା ମନର ସୂତ୍ର ନ ଛାଡ଼ିବ। ହଁ, ହଁ। ଆମ ଲାଇନଟା କାଣା ଆମେ ଡଣ୍ଡ କରି ଆଇଛୁ। ଡଣ୍ଡ ହିସାବେ ଯଦି ଡଣ୍ଡ ଗୀତ ନାଇଁ ଗାଇଲେ, ସେଟା ଭଲ୍ ପଡ଼ବା କେ? ନା ରେ ବୁଆ, ଆର୍ ଭଣ୍ଡ ବୋଇଲେ କାଣା ଜାନିଛୁ? ଖାଲି ସମ୍ବଲପୁରୀ ଗାଇଲେ ତାହାକେ ଭଣ୍ଡ ବୋଲବେ ବାବୁ। ସେଟା ହେଲା ମେଲୋଡି ଡଣ୍ଡ। କାଁ ବୁଝଛ? ହଁ। ଆର୍ ଦଣ୍ଡ ଯେନ୍ଟା, କାମନା ଦଣ୍ଡ, ସେ ଚୈତ ମାସେ ଯେନ୍ ଛତର ଡଣ୍ଡକେ ସେଟା ବୋଲସନ୍ କାମନା ଦଣ୍ଡ। ହଁ, ହଁ। ଆରେ କୁଆଁସାଲେ ମଲି ବୁଟା ମଧ୍ୟାହ୍ନ କାଳରେ ପାଣି ଦଣ୍ଡ ହେବ ଗୋ, ପିଟିବ ଚାରିଟା ଖୁଟା। ଆହା ନଡୁଆ ରହିଛୁ ଯେ କୁଶ ଜଣ ଭାବି ଆମକୁ ଦେବ ଭାତ ତୁନ। ଯଦି ଆପଣଙ୍କର ସୁଦୟା ହେବ, ପଟି ମସନା 8-10 ଖଣ୍ଡ ଦେବ। ଦେଖ ଏ ଗ୍ରୀଷ୍ମ କାଳ ଖରା ଝାଉଁ ଖାଇ ନଡୁଆ ମାନଙ୍କର ପ୍ରାଣ ହେଉଛି ବିକଳ। ଏଟା ହଉଛେ କାମନା ଦଣ୍ଡର ପଦେ ବାବୁ। ରାଧା ଯେହେତୁ ପଚରେଛନ୍, କହେଲେ ଯେ, ନି ତ ମଚୁଦ ନାଇଁ ନ, କାଁ ବୁଝଛ? ଆଗୋ ଆଦିଙ୍କର ଜରୁ ସିନ୍ଦୁର ଜାତ। ହଁ, ହଁ, ହଁ। ପ୍ରଜାପତି ପାଗୁଡ଼ି ଦେଲେ ତ। ହଁ, ହଁ। ଅସୁରୀ କୁମାର ଦେଲେ ଟିଜରି। ସତେ କେ? ବୃହସ୍ପତି ତାକୁ ଥିଲେ ତିଆରି ଗୋ, ବ୍ରହ୍ମା ନୃସିଂହକୁ ଦେଲେ। ହଁ। ଏହି ପାଗଟି ମୋର ଜଗତେ ବିଖ୍ୟାତ। ସତେ କେ? ବାନ୍ଧିଲୁ ସର୍ବଗ ପାଲେ ଗୋ ରାଧିକେ, ବାନ୍ଧିଲୁ ସର୍ବଗ ଉଡ଼େ। ରସ କଦମ୍ବ ବୃକ୍ଷକୁ ଲାଗି, ହଁ, ହଁ। ମହାକେନ୍ଦୁ ବୃକ୍ଷ ଥିଲା ଟି ଜାଗି। ହେ, ହେ। କୃଷ୍ଣା ପରି ତାହା ଦିଶେ ଶୋଭନ। ହଁ, ହଁ। ଗୋପାଲେ ତାକୁ କଲେ ସେବନ। ସତେ କେ? ପୂଜା ଆରାଧନା କଲେ। ହେ, ହେ। ଶ୍ରୀ ସମଲେ ଗୋ ବଲି ରାମ ଦେଇ। ହଁ। ଅତି ସ୍ୱଚ୍ଛନ୍ଦ ଖେଳିଲେ ସେ ଗଉଡ଼େ। ପୂଜା ଆରାଧନା କଲେ। ଓହେ ଆଜ୍ଞା, ଇ ବାଡ଼ି ଲମ୍ବା ଥିଲା 90 ଆଙ୍ଗୁଳ, ଏଥିରେ ଅଛେ ସାତଟା ଗଣ୍ଠି, ଏଥିରେ ଅଛେ ପାଞ୍ଚଟା ଗୁଣ, 16 16 32 ଛାନ୍ଦରେ ଗଡ଼ି ବାଡ଼ି ଖେଲସୁ। ବାଡ଼ି ବାବୁରେ କେ କାଟିଥିଲେ ଜାଣିଛ? କେ କାଟିଥିଲେ? ଆଗୋ ଶୁଣ ଗୋ ମୋର ଜାତି ଗୁତର ଗୋ ମୋର ଗଲାର ହାର। ହେ, ହେ। ବ୍ରହ୍ମାଙ୍କର ନାତି ଗୋ ଅଞ୍ଜନାର ସୂତି। ହେ, ହେ। ହାତେ ଧରିଛ ମୁଇଁ କେନ୍ଦୁ ପାହାର। ଶୁଣ ଗୋ ମୋର ଗଲାର ହାର। ଆହା ସୁନାଧର ରୂପାଧର ଏ ଦୁଇ ଭାଇ। ହଁ, ହଁ। ବୃନ୍ଦାବନ ଯାଇ ବାଡ଼ି କାଟଇ। ହଁ, ହଁ। ସୁନାଧର ବାଡ଼ି ଗୋ କଲେ ପ୍ରଚାର। ଶୁଣ ଗୋ ଗଲାର ହାର। ହେଲା। ଆଗୋ ମାମୁଁ, ତାକର ଦେହି ଜାକିର ପ୍ରଶ୍ନ ପଚରାଇଥିନି ମାମୁଁ, ଗୁଡ଼ୁନୁ ମୁଡ଼ ତକ୍। ହେଲେ ଭାଗେ ଗଲା ଆର୍ ଭାଗେ ରହିଗଲା। କାଣା ଗଲା ଆର୍ କାଣା ରହେଲା ଜାନିଛ? କାଏଁ ହେଲା ଯେ ନପୁଂସକ ହେଲେ ଯେ ସେ କଥା ଟିକେ ବୁଝେଇ କରି କହ ବଲ। ଏ ବୁଆ, ଏ ବୁଆ, କାଁ ହେଲା ଚନ୍ଦ୍ରସେନା ବୁଢ଼ା ନପୁଂସକ ହେଲେ ଜାନିଛ? ଏଇ ରାଧାଙ୍କର ଲାଗି ବୋଲିକରି ସତ୍ୟ ଯୁଗରେ, ଇଟା ହଉଛେ ସତ୍ୟ ଯୁଗର ଘଟଣା ବାବୁ। ଆରେ ସଜନୀ ରେ ସଜନୀ, ଶୁଣ ମୋର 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 ବେଦନା। ହାୟ ହାୟ। ଯାର ଅଭିଶାପ ହେତୁ ହେଇଥିଲା ମନୁ ଋଷି। ହଁ। ଯେତେବେଲେ ତୁମେ ତପସ୍ୟା କରୁଥିଲ, ହଏ, ହଏ। ମୁଇଁ ବି ସେଇ ଗଙ୍ଗା କୂଳରେ ସ୍ନାନ ସାରବାର ଲାଗି ଯାଇଛେ ବାବୁ। ଦେଖିଦେଲି ନୀଳସେନୀକୁ, ତାଙ୍କର ସୌନ୍ଦର୍ଯ୍ୟ ଚେହେରା, ଆଗ ଦେଖି ତ ରୂପ ଯୌବନ, କାମରେ ମୁଇଁ ହେଲି ବଣା। ସଜନୀ ଗୋ, ଆର୍ ଶୁଣ ମୋର ବେଦନା। ସେହି ନୀଳସେନୀ ଏକା ଶାପ ଦେଲେ ମନୁ ଋଷିକୁ। କାଁ ବୋଇଲେ ଜାନଛ? ତୁମେ ଗୁଟେ ଋଷିଟେ, ପରର ଝି ବହନକେ ଦେଖିକରି ଯଦି ଲୁଭେ ମରୁଛ, ମୁଇଁ ତୁମକୁ ଅଭିଶାପ ଦଉଛେ ବୋଇଲେ, ଆଗ ନପୁଂସକ ହୁଅ ବୋଲି ଗୋ, ମତେ ଶାପ ଦେଲା ସେ ଛଇଲି। ଠିକ। ଆରେ ପୂର୍ବର ସେ ମନୁ ଋଷି, ମୁଇଁ ତ ଚନ୍ଦ୍ରସେନ ହେଲି ଆସି। ସେହି ମନୁ ଋଷି ଦ୍ୱାପର ଯୁଗରେ ଚନ୍ଦ୍ରସେନା ରୂପରେ ନପୁଂସକ ଭାବରେ ମୁଇଁ ଜନ୍ମ ହେଇଛେ। ଆର୍ ତୁମେ ସେଇ ନୀଳସେନୀ ଦ୍ୱାପର ଯୁଗରେ ରାଧା ରୂପରେ ଜନ୍ମ ହେଇଛ ମୋର ସୁନା। ତୁମେ ସେହି ନୀଳସେନୀ ରାଧିକା ତୋର ନାମ ସିନା। ହଏ, ହଏ। ସଜନୀ ଗୋ, ଆର୍ ଶୁଣ ମୋର ବେଦନା। ଖଣ୍ଡଖିଆ ହରିବଂଶ, ଆଗ 50 ପୃଷ୍ଠାକୁ ଦେଖ। ଆରେ କବି ନାରାୟଣ ଦାସ କରିଅଛନ୍ତି ଉଲ୍ଲେଖ। ହଏ, ହଏ। ଚନ୍ଦ୍ରସେନା ନପୁଂସକ ଯୁଗଳ ଲେଖିଲେ ସିନା। ଆହା। ସଜନୀ ଗୋ, ଆର୍ ଶୁଣ ମୋର ବେଦନା। ହେଲା ଗୋ, ରାଧା। ଏ ନନୀ, ତମର ଦାଦା ନାଇଁ ସେ ବୋଲିକରି ଦେଖ ତ ମୁଇଁ କେନ୍ତା ଅବିଶ୍ୱାସ କରୁଥିଲି ଯେ, କାଁ ହେଲେ ଅବିଶ୍ୱାସ ନାଇଁ କରବ, ଘରେ ରହୁଛନ୍ କେଁ? ହେଲା ଯେ। ହଏ କି ପ୍ରାଣନାଥ, ମୁଇଁ ଉଲଗି ନାଇଁ ହେଉଛେଁ ବୋଇଲି। ସର୍ବାରିଷ୍ଟ ଶାନ୍ତି, ମାନବତୀ, ଗୁଣବତୀ, ଲକ୍ଷ୍ମୀବତୀ, ବିଜଲୀବତୀ, ଅଗରବତୀ, ମହମବତୀ। ଆର୍ ଗୁଟେ ବତୀ ନାଇଁ ହୁଏ କାଁ? ଆର୍ ବତୀ ଆର୍ ହେବା କାରେ? ମୁଇଁ ତ ଫେଲ ଅଛେ ଆର୍ ଦେଖୁଛ। ହଇ ହଁ, ଆଗୋ ଚନ୍ଦ୍ରସେନା ବୋଲେ, ଆଲୋ ରାଧିକା, ଖାବାର୍ କେ ଦିଅ ଗୋ ମାଗୁଛେ ଏକା। ଶ୍ରୀ ରାଧିକା ନ ଦେଲେଣି। ଚନ୍ଦ୍ରସେନା ବୋଲେ ଭଞ୍ଜନୀ ମୋର୍ ସୁରୁନନୀ, ମୋର୍ ତ କେନ୍ଦୁ ଗେଡ଼େ ଦେବୁ ଆଣି ଟିକେ ବନି ରେ। ରାଧା ଗୋ। ହଁ, ହଁ। ବୋଇଲେ ମୁଇଁ ଗୋଷ୍ଠକେ ଯାଉଛେ ଧନ। ଦେଖୁଛ ଗୋ ମାମୁଁ, ଇଥି ପ୍ରଶ୍ନ କଲେ ମା ମନକୁ ସାକ୍ଷୀ ଦଉଛନ୍, ବାପା ମନକୁ ସାକ୍ଷୀ ଦଉଛନ୍ ଯେ, ହଁ। କେନ୍ ମାଇକିନିଆ ତାର ମୁନୁଷକେ ପ୍ରଶ୍ନ କରସି ବୋଲି କରି। ହଁ, ହଁ। ଘରକେ 2 ମିନିଟ ନାଇଁ ହେବା ଢୁକିଛନ୍, ହଁ। ଆର୍ ମୁଇଁ ଗୋଷ୍ଠକେ ଯିମି ନ ବୋଲୁଛନ୍। ସତ୍ କଥା। ଆଗୋ ମାମୁଁ, କଥାଟେ କହେମି ପିଲା, କହ। ଯେ ରାଣୀର ହେ ଦୁଃଖ ଘନ୍ତା କରା କାଏଁ ସୁଖ ବଲସନ୍ ଯେ, ଇଟା ମୋର୍ କଥା ଏ ମାମୁଁ। ହଁ, ହଁ। ଯେ ତୁମେ ବି ଭାବବାର କଥା। କାଁ ବୋଲି ଭାବମି? ସିଆଡ଼େ ଗୋଟେ ଗାଏ ଚରଉଛ। ନା ରେ ମା। ଏ, କାହାକେ ମାମୁଁ? ହେଟା କେହେନି ମାହେଜି ବି ନାଇଁ ବୁଝନ୍, ଜାନିଛ? ଏ ବୁଆ, ଦେଖୁଛ? ଯାଉଛେ, ଯାଉଛେ। ଟିକେ ରହ, ଯାଉଛେ, ଏ ବୁଆ, ଗା ଦେବୁ, ରହ, ରହ। ଆଗୋ ମାମୁଁ, ଆମର୍ ନିନିର୍ ଦାଦା କେନ୍ତା ଜାନିଛ? ଗାଇ ନି ସେ କି ମାଇ ନାଇଁ ସେ, ହଁ। ମୁନୁଷ ହେଇଥିଲେ ତ ଜାନବେ ଗୋ। ହଁ, ହଁ। ମାହେଜି କାଣା ପିନ୍ଧଲା, କାଣା ଖାଏଲା, କାଣା ମାଖଲା, ଏଁ? ହଁ, ହଁ। ଇ କଥା ମାନେ କେନ୍, ଇ ମାନେ ଜାନୁଛନ୍? ନାଇଁ। ଏଁ? ମାକର୍ ସାଙ୍ଗେ ପୁରା ସମାନ, ତମେ ଜାନିଛ? ଏ ବାବୁ। ଏ ଜଙ୍ଗଲରେ ରହିଲି ବୋଲିକରି ମୁଇଁ ତ ଗାଧୁମୁରର ସେବା କଲେ ହେଲା, ତୁମର ଚେହେରା ଟିକେ ଦେଖିମି, ତୁମର ମୁହଁ ଦେଖିମି। ହେନ୍ତା ହେଇ ନାଇଁ ପାରେ ନା ଗୋ ମାମୁଁ। ଓଏ! ଇ ମା ବାବାଜୀ କେଭେ ଜାନବା କେଁ ଗୋ ପ୍ରେମ ପିରତି କଥା। ଦେଖୁଛୁ, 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 ଆଁ? ମାମୁଁ ଗୋ, ଇ ମା ମାକର୍ କେଭେ ଜାନବା କେଁ ଗୋ ନଡ଼ିଆ କେନ୍ତା ମିଠା। ହଁ, ହଁ। ମାକର୍ ଗୋ ମାମୁଁ, ଆମର୍ ନରସିଂହନାଥକେ ବୁଲି ଗଲେ, ହଁ। ପୂଜା କରି କରି ଯଦର ବି ନଡ଼ିଆ ଧରି କରି ତମେ ପଲେଇ ଗଲ, ହଁ। ମୁଇଁ ଆର୍ ଆମର୍ ଭାଙ୍ଗୁଟି ନ ନାଇଁ ରହେନ। ଏ ବାବୁ। ଜାନିଛ? ଜାନିଛ। ହେନ୍ତା ଭଳିଆ କଥା। ଡଲା ଡଲା ନଡ଼ିଆ ଖାଇଲେ ହେଲେ ସେଥିର୍ ସ୍ୱାଦ କାଣା ଯେ ଜାନିଛେ? ଏଁ? ଇମା ବାବାଜୀ କେବେ ଜାନବା କାଏଁ ଗୋ ପ୍ରେମ ପିରତି କଥା। ଇମା ମାକର କେବେ ଜାନବା କାଏଁ ଗୋ ନଡ଼ିଆ କେନ୍ତା ମିଠା। ତମକୁ ଦିଲ ଦେଇଛେଁ ବୋଲି ଗୋ, ଜଲି ଯାଉଛେ ମୋର୍ ଗୁଟା ମନଟା ଗୋ, ଜଲି ଯାଉଛେ ମୋର୍ ଗୁଟା ମନଟା। ଇତାର ଦିହେ ଜଲଉଛେ, କାଣା ବଜଉଛେ ରେ ପୁଏ? ଇତାକେ ଏସିଡ୍ ହେଲାନ। ହଏ, ମତେ ଏସିଡ୍ ହେଇଛେ। ଇଟା ତ ଜଙ୍ଗଲେ ରହୁଛନ୍, କାଣା ସୋର୍ ପାଇବେ? ନାଇଁ, ନାଇଁ, ଜଲଉଛେ ବୋଲୁଛେ, ଏଟା ଏସିଡ୍ ହେ ବୋଲୁଛେ ନା ରେ ପୁଆ। ତମକୁ ଦିଲ ଦେଇଛେଁ ବୋଲି ଗୋ, ପୁଡ଼ି ଯାଉଛେ ମୋର୍ ଗୁଟା ମନଟା ମା, ଜଲି ଯାଉଛେ ମୋର୍ ଗୁଟା ଦିହିଟା। ମାମୁଁ ଗୋ, ଇମାନେ ବିହା ନାଇଁ ହେଇଥିତେ ପିଲା, ଆର୍ ଠେଙ୍ଗୁଆ ରହିକରି ସେ ଗାଏ ଗୁଠେ ଗାଏ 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 ହଉଥିଲେ, ସେଟା ସୁଟ୍ କରତା। ଯେ ହେଟା ତ ନାଇଁ, ବିହା ହେଇ ଦେଇଛନ୍, ଆର୍ କୁକୁର ପୁସଲା ବାଗିର୍ ବାଟେ ମତେ ଯୁଗେଇ ଦେଇଛନ୍। ଇ ହେଟା ତ ଜହ ପାପ ଲାଗିଥିବା ନା ରେ ପୁଆ। ନାଇଁ ବିହା ହେଇଥିଲେ ବି ମନୁ।